ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ፣ ዮም 5 ኦክቶበር ሰነት 2022 ቱ። ክምን እሊ እንዴ ትልሄኮ እግል ዮም ዱሉይ ለህለ አክባር እግል እቅረብ እግልኩም። ክሰል ፍርዝ አክባር። ሐሽም ሸዕብየት እግለ ዐስከርየት ለአበው መዋጥኒን አብያቶም ወሙምተለካቶም ሳድር ምኖም ሀላ። ስፔን፣ ኤረትርያ ሙእተመሩ ዮም 1 ወ2 ኦክቶበር እት ስቶክሆልም ሰርገላ። ዎሮት ምን ቅያዳት ሐሽም አሸባብ ናይ ሶማል ላቱ ዐብድላይ ናድር ትቀተላ። ለአበሪ አክባር ሰማ ጸንሐኩም፣ ተፋሲል ልተላሌ እግልኩም። እት ቀረቡ ምድን ኤረትርያ አበጅቶም ውላዶም ዐስከርየት ለአበው አብያቶም ወሙምተለካቶም እስክ ንዋዮም እንዴ ኢተርፍ ሐሽም ሸዕብየት ሳድሩ ክም ህላ ምን ዳክል ኤረትርያ ለትረከበት ሐብሬ ተአፍህም። ካሰተን ዲብ መዲነት አስመረ ስጅል ሰከን እንዴ ትረአ፣ እብ ኦሮት ገብእ ለሀለ ተፍቲሽ ዐስከርየት አብያም ለህለው አንፋር እብ ኖሶም ሐቆ ኢሐድረው፣ ሰከኖም ወሙምተለካቶም ልሳደር ክም ህላ ለትረከበት ሐብሬ ተአፍህም። ዐስከርየት ጀብር ናይለ ሐሽም ለኢትከበቶም መዋጥኒን ምስላ ክል ዶል ስካብ ካልአቶም ለሌት ከሸት፣ እሊ ሳደሮት ሰከን ወሙምተለካት ለልብል ሐዲስ አዋምር ዝያድ እት ሐያቶም ተእሲር ስቡብ ክም ህላ፣ ወምን ሐልፈ ሳምን ምን 60 ሰነት ወተሐት ለአማሮም አበጅ፣ አስክ ደነግብ ወርሕ ሰብተምበር ኖሶም እተ ትትበህል ለሌት ዐስከርየት ኢተሓበረው ምን ገብእ፣ ክቡድ ጀዘ እግል ልጃዘው ክምቱ ለአትፋርሆም ወለሐዝሮም ክም ዐለው ለልትፈቀድ ቱ። ሐቆ ዮም 30 ሰብተምበር እት ኩለ ለወጠን ፈሀት ከሸት ወተፍቲሽ እግል ልግበእ ክምቱ ለአትፋርህ ለዐለ በያን ናይለ ሐሽም፣ አዳመን ለኢሰለመየ ዓኢላት እስክ መምተለካተን ወዲቡ ሳክናት ለህለየ አብያት እግል ልሳደር ምነን ክምቱ ለሐሽም ለሐዝር ዐለ። ሐሽም ሸዕብየት እት ደንጎበ መዳየገት ባጽሕ ወእግል ሸዕብ ኤረትርያ እጽቡብ እቱ ክም ህለ እንዴ አሸረው ዒማታት፣ ሸዕብ ምን እሊ ወኬን አከይ አፍዓል ሸዕብየት እግል ልትሐመል ክም ኢቀድር እንዴ ልትሐበር ጻንሕ ቱ። ክል ዶል እግል ሸዐብ ኤረትርያ እተ ኢከስሱ ሐርብ አድሕድ አቶብያ ለአቴ ለሀለ ሐሽም፣ ኩሎም ዲብ ዴሽ ሸዕቢ ስላሕ ራፍዓም ለህለው ዑማል ሕኩመት ዝያድ ተድሪብ ዐስከሪ እግል ልትሀየቦ ክም ህለው፣ ወእብ ከሻት ሸዐብ መንበረት ማረት እቱ ክም ህሌት ልትአመር። ፔን ኤረትርያ ምን ዮም 1 እስክ ዮም 2 ኦክቶበር እት መዲነት ስቶክሆልም ናይ ሰነት ሙእተመሩ ሰርገላ። እሊ እብ ኖሶም እት አካን ሙእተመር ለሐድረው ወእብ አቅማር ስናዒ ለሻረኮ አንፋር ናይለ እግል ሕርየት ረአይ ሸቄ ለሀለ መሕበር ኤረትርዪን ሙእተመሪን እት ናይ ክልኤ አምዕል ጀልሰቶም፣ ዲብ እለ ሰነት ሽቁይ ለሀለ አሽቃላት ዲቡ ሐቆ ለናቀሸው በርናምጅ ሙስተቅበል እንዴ አፍገረው፣ ርኢስ ወመስኡል ማል ሐረው። ፔን ኤረትርያ እት ካልኣይት አምዕል ሙእተመሩ፣ ሐቆለ ልእሉ ወደ ሕርያን ዲብ ወዘዑ ጃኢዘት ሕርየት ረአይ እንዴ ተዐዳ፣ ለናይ ክልኤ አምዕል ሙእተመሩ አትመመ። እበ ፔን ኤረትርያ ለወደየ መሳበቃት፣ ዲብ እለ ሰነት እት ሕርየት ረአይ አወላይ ለፈግረ ፈናን እስታዝ አብራር ዑስማን እብ ኖሱ እንዴ ሐድረ፣ ጃኢዘት ሽዓር ፔን ኤረትርያ ወ1000 ዶላር ትከበተ። ፈናን እስታዝ አብራር ዑስማን እተ መናሰበት፣ እት ምሽዋር ፈን ወሄራር ንዳል እግል ሕርየት ለረክበያ ተጅርበት እግል ሙእተመሪን እንዴ ሸርሐ፣ አሀምየት ናይላ እብ ከረ ፔን ኤረትርያ ገብእ ለህለ ጅህድ ምህም ክምቱ አትፋቀደ። ፔን ኤረትርያ 45 ሰነት እንታጅ ፈን እስታዝ አብራር ዑስማን እንዴ ቀየማቱ፣ ምን ሰብዕ ሙረሽሒን እንዴ ትቀየመ ዲብ እለ ጃኢዘት ለአብጽሐ። ፈናን እስታዝ አብራር ዑስማን፣ ምን ክፍለት ሰብዒናት ናይለ ሐልፈ ቀርን እብ ጀብሀት ተሕሪር ኤረትርያ እንዴ አልተሐቀ፣ ዲብ ንዳል እግል ሕርየት ተውዕየት ወዴ እንዴ ዐለ፣ ሐቆ ሕርየትመ፣ እግል ሕርየት ወዲሞቅራጥየት መቅደረቱ እንዴ ፈናን እስታዝ አብራር ዑስማን፣ ምን ክፍለት ሰብዒናት ናይለ ሐልፈ ቀርን፣ እብ ጀብሀት ተሕሪር ኤረትርያ እንዴ አልተሐቀ፣ ዲብ ንዳል እግል ሕርየት ተውዕየት ወዴ እንዴ ዐለ፣ ሐቆ ሕርየትመ እግል ሕርየት ወዲሞቅራጥየት መቅደረቱ አርአ እንዴ ቴለት ልጅነት ተሕኪም ፔን ኤረትርያ፣ ለምን ሰነት 2019 እንዴ አንበተት፣ እት ሕርየት ረአይ ዲብ ክል ሰነት ትትሀየብ ለህሌት ጃኢዘት እስታዝ አብራር ዑስማን ክም ተዐወተ እበ ለልጅነት ሸርሐት። አንፋር ናይላ እለ ሰነት ልጅነት ተሕኪም ፔን ኤረትርያ፣ ሙዲር ዓም ፔን ኤረትርያ ለዐላ ዶክቶር አብርሃም ተስፋልኡል፣ ካትብ ወሰሐፊ አክደር አሕመድዲን ወሻዕር ዮኤል ተወልዴ እት ገብኦ፣ ለልጅነት ተሕኪም ፈናን እስታዝ አብራር ዑስማን፣ እግል ሕርየት ሸዐብ ወፈን ኤረትርያ እንዴ ኢልትሐለል ከድም ለሀለ ሰበት ቱ፣ እለ ጃኢዘት እለ ተአስትህሉ ቴለት። ፔን ኤረትርያ ፈርዕ ፔን ኢንተርናሽናል እት ገብእ፣ ክፍለት ሰነት 2015 እበ እት ልጁእ ለነብር ኤረትርዪን ኬትበት ወሰሐፊይን እንዴ ተአሰሰ፣ እግለ ዲብ ኤረትርያ ኪድት ለህሌት ሕርየት ረአይ እግል ለአትሐሶሴ፣ ወበሐሽም ሸዕብየት እግል ሰኖታት እንዴ ትቀጠፈው ምክሮይም ቅዊት ለህሌት ሰሐፊይን ወኬትበት እቦም እግል ለአህተምም እንዴ ቤላ ለተአሰሰ መሕበር ቱ። ፔን ኢንተርናሽናል እት ሕርየት ረአይ እግል ልክደም፣ እት ሰነት 1921 ዲብ ለንደን ለተአሰሰ እት ገብእ፣ እት ዝያድ 100 ደውለት ለነሽጥ 142 ፈሬዕ ወዝያድ 20,000 ዕዱ ለከምክም መሕበር ቱ። ምን መአስሲን ሐረከት አሸባብ ናይ ሶማል ክምቱ ለልትሀደግ ዐብዱላይ ናድር ለልትበሀል ክም ትቀተለ ሕኩመት ሶማል ሐበረት። ሐቆ እንትኻብ ሐዲስ ርኢስ ሶማል ሐሰን ሼክ መሐሙድ፣ እተ ደውለት እት ረአስ ሙተጠርፊን አሸባብ ኸጥወት ዐስከርየት ነፍዝ ክም ህሌ ለትሐብር ሶማል፣ ክፋል ናይላ ነፍዙ ለህሌት ኸጥዋት ዐስከርየት፣ እት ረአስ ኦሮት ምን ሙአስሲን ናይለ ሐሽም ኸጥወት ናሰት ክም ህሌት አከደት። ቅወት አምን ሶማል፣ ሓድረት ሓለት ሶማል እበ ከስስ አፍገረቱ ተውዴሕ፣ አስክ እለ እበ ሐሽም ሙተጠርፍ ጽቡጥ ለሀለ አማክን ለሐርሮ ክም ህለው እንዴ ወደሐት፣ ለሐሽም አስክ እለ ጀራይሙ ለአተላሌ ክም ህለ፣ ዲበ ሐልፈት ሳምን እት ቀበት ክልኤ አምዕል ሌጠ 16 ነፈር እበ ሐሽም ቅቱላም ክም ህለው አከደት። ዐብዱላይ ናድር ላኪን፣ እበ ቀደም እለ ገብእ ለዐለ ዐመልያት ክም ቀተላቱ ውካለት ሮይተርስ ለትሐብር። ወዚር እዕላም ወእትሳላት ሶማል እግል ተለፍዝዮን ናይለ ደውለት እተ ሀበዩ ሸሬሕ፣ ቀትል እርሃቢ ዐብዱላሂ ናድር፣ ሐረከት አሸባብ ምን መሸንገል ሸዐብ ሶማል ለደርግግቱ ሐቆለ ቤላ፣ እሊ ቃእድ እርሃቢይን እግል ልትቀተል ሙጅተመዕ ዐለም ወሸዐብ ሶማል ለአርአየ መዓወነት ሐመዳ። ሐሽም ሙተጠርፊን አሸባብ እተ ሐልፈየ 10 ሰነት፣ 10,000 ለገብኦ ሰብ ደሐን ክም ቀትላ እንዴ ሐበረት ሕኩመት ሶማል፣ ሀደፍ ናይለ ሐሽም እት ሶማል ወቀር አፍሪቅያ ሰላም እግል ኢተህሌ ለከድም ቱ እንዴ ቴለት ልትወስፉ። ሐዲስ ርኢስ ሶማል ሐሰን ሼክ መሐሙድ፣ እት አወላይ ክጣቡ ምን አውለውያቱ ሐሽም አሸባብ እግል ልደምር ክምቱ ሕቡር ክም ዐለ፣ ወእስክ አዜ ምስል ድወል ግዋሬ ወአሜሪከ እንዴ ተዓወነ፣ ብዝሓም ውቁላም ቅያደት ወአንፋር ናይለ ሐሽም ቅቱላም ክም ህለው ልትአመር። አሜሪከ ቀደም እለ ዐብዱላሂ ናድር ለሀለ ዲበ አካን ለሐበረ፣ 3 ሚልዮን ዶላር እግል ተሀቡ ክምቱ ሕብርት ክም ዐለት ልትአመር። ሐሳብ መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትሌሌኩም ሐሳብ መተንስየትና ዮም ክልኦት መውዱዕ ጸበጥና ማጽአምኩም ህሌና። አወላይ መውዱዕና በርናምጅ መስኡል ምን ቱ። እግል ፊቃዶ እት ኤረትርያ ስጁናም ለህለው ተሐንቴ ለትብል ርእስ ካትበት ይርገአለም ፍስሐ ለአዳሌቱ ዲብ ሰፍሐታ ሰፍሐት ፌስቡክ ለከትበቱ መውዱዕ ራብዓይ ክፋል። ካልኣይ መውዱዕና፣ ምስል ሻብ ናሽጥ ሲያሲ ሐሰን ጬዋይ፣ ዶር ኤረትርዪን ናሽጢን እት ቅድየት ኤረትርየ እት ሐንቴ ለትብል ርእስ ለገብአት መቃበለት። መታብዐትኩም ወመሻረከትኩም ዲብ እንስኤ፣ እበ አወላይ መውዱዕነ እግል ነአንብት፣ በርናምጅ መስኡል ምን ቱ? መስኡል መን ቱ? መርሐባ ብኩም ሐይሳም መተንስየት በርናምጅ መስኡል ምን ቱ። ካትበት ወሻዕረት ይርጋለም ፍስሐ እግል ፊቃዶ እት ኤረትርያ ስጁናም ለህለው መሳጂን እት ሐንቴ ለትብል አርእስ ለአዳሌቱ መውዱዕ እት ሰፍሐታት ሰፍሐት ፌስቡክ ለነሽረቱ፣ ሕነ እንዴ ተርጀምነ እንቀድሙ እግልኩም ለህሌነ መውዱዕ ዮም ራብዓይ ክፋሉ እግል ንቀድም እግልኩም ቱ፣ መታብዐትኩም እንሴ። ኦሮት ምን እሙራም መትባድረት ዐጀላት ወጠንና ሰብዓታት ሰማንያታት። እት ሰነት 1980 እት ኦሎምፒክ ሞስኮ ለሻረከ ሬት ህቱ ሌጠ ዐለ። ለእሙር ታጅር አሰይድ ገደጋብር ገብረሂወት ዮም አየ ሀላ? አቤ። እት ስጅን ማይ ስርወ። እት አስላፋት ሰነት 2010 እት ዎሮት ኮንቴነር ምሽክለት ሰበት ሳደፈት፣ ቀደም እላ ለኢትረኤት ወልምድት ለኢገብአት ሐረከት ሐረስ ረኤት። መስኡሊን ስጅን፣ መሐቅቂን፣ ውቁላም ሰብ ስልጠት ዎሮት ከምነ ዲበ ዐለ፣ አስክ እሊ ትጀህ እሊ ተንከረው። አስክ እት ዝንዛናት እት እንታ ለልትሰማዕ መውዒታት ወቀጠቅጥ። ሰዓት ወዝያድ ለገብእ ክም ሐልፋ፣ መሳጂን ሸባቢት ዝንዛናትነ እግል ንዳብእ አዋምር ሳድራትና። ክእነ መስል አዋምር መሳጂን ሐዳይስ ዶል መጽኦ፣ ወእግል ተሕቂቅ ዶል እንፈግር ጋሻ ግና ኢኮን። ለዲብ ባብ ለህሌት ንኢሽ ምስጣር እባ እንቼ እንዴ ጨቀምኮ እግል እታብዕ አንበትኮ። ዎሮት ሰጂን ዲብ ሳውሪት እንዴ ትረፈዐ፣ እታ ስምጬ ለዐለት ዝንዛነት 23 አምጸኡ። እለ ዝንዛነት እላ ሰጂን ሰበት ኢሰክን እታ፣ ሆቴል እምብላነ። እሊ ሰጂን እሊ ዘረጋብር ገብረሂወት ቱ። አጠው እንዴ ደበው ክም ጌሰው፣ ባብ ናይለ ዝንዛነት ክርን ሰኒ ድቅብት ወዳ። ከርከሖት ክም ኢኮን ምተአክደት ዐልኮ። ሰበቡ ህዬ ለእላ ሰምዐኮ ክርን ናይ ከርከሖት ይዐለትኒ። እምበል እሊመ ለነፈር ሳውሪት እንዴ ትረፈዐ ለመጽአቱ። ክመ ራቅጥ ለሀለ ሰበት መስለቼ፣ እግለ ባብ ዝንዛነቼ ልምድት ለኢገብአት ገበይ እበ ከርከሕክዎ መውዒታት ወዴኮ። እግላ ሐረስ እብ ክርን ውቅል ትላኬኩሁ። ለሊካ ወለከርከሖት ኩሎም መሳጂን ሰማዋ። ላመ እትጃህ ለዐል ለዐላ ጆን ለልትበህል መፋትሕ መሳጂን ለጻብጥ ነፈር ሰምዒኒ ወዲብ ልስዔ መጽአ። ብዕዳምመ ዎሮት ከምነ እተ ዐለ ማጸው። ሐካይምመ እት ልስዑ መጸው። ለህቶም ልርእዉ ህለው አነ እግል እርአዩ ኢቀደርኮ። እበ ንኢሽ ምስጣር ዝንዛነቼ እግል እርአዩ ለቀደርኮ እስትሕቃር ወተበስም ናይ ጆን ሌጣ ቱ። እዘሞ ምን እዘሞ እግል ለአዝዕጀነ እንዴ ቤላቱ እት ኢኮን፣ ሐሳይ ቱ እግል ለአንተህር ኢኮን ቤላ። ክመ እት ኩሉ ለሳድፍ፣ ዲብ እላመ አካን እላ ብዞሕ አንወዓት አዳም ሀላ። ጆን ዎሮት ምነ መሳጂን ለኢፈቱ ሐረስ ናይለ ስጅን ቱ። ሰጂን እት መደት ስድቱ ወመዳየገቱ እምበል ነፍሱ ብዕድ ለመልኩ ሰበት አለቡ፣ ዲብ ነፍሱ እንዴ አቅበላ ምስለ እግል ልትበአስ ጠቢዒ ቱ። አያም ዎሮት ቀደም እሊ ሐደስ እሊ ሙዲር ምዴርየት ዐዲ ካላ እንዴ ዐላ፣ ሙዲር ምዴርየት ዐዲ ቀየሕ ለገብአ ክዳነ ልትበሀል ስሪዴሁ ባትክ ዐላ። ባካቱ ለዐለው መሳጂን ልሙዳት ለኢገብአየ ሐረካት ወክርን ሰበት ሰምዐው፣ ባባት ከርከሐው ወደሙ ምን ዝንዛነቱ እዘሬ ጸንሐው ሐካይም አንገፈዉ። እለ ለትዘበጠት እዴሁ ህዬ ጅዙእ ናይላ እት መደት ንዳል ለሳደፈዩ ምስክነ እንዴ ገብአት፣ ህታመ እበ ገሮብ ለህይ ዐሬት። ቀደም እለ ለከተብኩሁ የቲም እት አነ ዐቤኮ ውላጄመ ልየትሞ እት ሐንቴ ለትብል ርእስ እብ ፋይሕ ለትሸረሐ ተስፈአለም መንግስተአብ ነብረ እንዴ ትጋረፈ ቅሩብ ሞት ገብአ ለልብል ቅሰስ ናይ እሊ ስጅን ቱ። ክእነ መስል ጀርቤታት መረ ብዞሕ ቱ። ዘርእጋብርመ ክመ እብ ሳውሪት እት ልትረፈዕ ለመጽአየ፣ እበ ሳውሪቱ ምነ ዝንዛነት አስክለ እተ መዐስከር ለህሌት ሕክምነ አተ። ለአምዕል ለሀ ድግም እቡ ሌጠ ገብአት። እተ ኮንቴነር ለዐለ መውዒታት ህዬ ናይ ሚ ቱ ለልብል ሰኣል ናይለ መሳጂን ለእተ ዝንዛናት ለዐልነ ገብአ። ሰጂን አሰይድ ዘርእጋብር ሓጀት ብልሀት እበ እዴሁ ዘብጠ። እለ ዐመልየት እለ አስክ ውቁላም ሰብ ስልጠት ናይለ ስጁን በጽሐት። ሰልፍ መሐቅቅ ምክኤል ይስሐቅ፣ ሐቆሁ ህዬ ሜጀር ይስሐቅ ወዲ ምቁር መጸው። ሜጀር ይስሐቅ ወዲ ምቁር እተ መደት ለሀ እት ሐንቴ ጀነራል ፊሊጶስ ለዐለ አስጃን ለትወቀለ መስኡል ቀሐውተ ዐለ ዐደበይቶ ወማይ ስርወ ጋብእ ዐለ። እግል ዘርእጋብር ህዬ እግል ለህድዱ ወለአትፋርሁ አንበተ። ለዲብ ኮንቴነራት ለዐለው መሳጂን እንዴ ልርኡ፣ እዳጉፉ ውብገሮም እሻሉቱ እት ቅስም ተሕቂቅ አተው። ጽናሕ እግል አርኤካቱ እት ልብል አደፋረሰት ወድ ምቁር እግል ዘርእጋብር። እንተ ዮም ተርኤኒ ወአነ ፈጅር እርኤካ እት ልብል በልሰ እሉ ዘርእጋብር። አርድ ወሰመ እንዴ ጨበአቱ፣ እግል ለአንተሐር ለቀረራ ዘርእጋብር አግመ እንዴ ኢልብል በልሰ እሉ። ለዲብ ልዛባጥ አስክ ቁርፈት መሐቅቂን ለሐልፈ ሰጂን፣ ምን ቁርፈት ተሕቂቅ አስክ ዝንዛነት 23 እት ሳውሪት በልሰዉ። እተ ዝንዛነት በእስ ምስል ርሕ ሰበት ይአትካረመ፣ አስክላ ጀፈርለ ሕክምና ለዐለት ዝንዛነት በልሰዉ። ክም ሸባዬ እባሁ አስክላ ኮንቴነራት ነድአዉ፣ ወአነ ህቱ እንዴ ኢንትርኤ፣ ሐቆ ከም ሰነት እት እስብዳልየት ሐሊበት ካልእ ዶል ትርኤነ። ተክሚናት አው ተቅይም አሰይድ ዘርእጋብር ሐቆ ሐተ ሰነት ሌጠ ተሐቀቀ። ወድ ምቁር መስኡል ገብአኮ እንዴ ቤለ አዳም ለዐዝብ ለዐለ፣ እት አስላፋት ሰነት 2011 ሰጀነ። ለምን ሸዋርዓ ስጅነ ለበዜሕ ወለ ለርሕብ ኤረትርያ እግል ክልኢቶም ውሕጠቶም ህሌት። ሓይሳም መስተንሴት በርናምጅ መስኡል መንቱ፣ ካትበት ወሻዕረት ይርጋለም ፍስሐ እግል ፊቃዶ እት ኤረትርየ ስጁናም ለህለው መሳጂን ሐቴ ለትብል ርእስ ለአዳሌቱ መውዱዕ ራብዓይ ክፋል ስለታም ሀላ። ሓምሳይ ክፋል ተትመጽእ ሳምን እግል ልትቀደም እግልኩም ቱ። ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሓይሳም መተንሴትና። ዮም ጋሻይ ብን ህሌነ። ጋሻይነ ዮም ናሽጥ ሲያሲ ሻብ ሐሰን ጨዋይ። ወመውዱዕነ ጠብዓን ዮም ካስ ዲብ እለ ሓለት ናይ ዐድነ ወሓለት ናይ ኑሸጣእ ሸባብነ፣ እለ ቀድየት ናይ ኤረትርየ አው ከማን ቀድየትነ እንከፎ ለትዓመሎ ምስለ ክም ሀለው እግለ እግል ንቀይም ቱ። ፈጠብዓን ናሽጥ ሐሰን ጨዋይ ምነ እብ ትም እንዴ ቤለው ለሸቁ ቶም አው ከማን ያኒ ናሽጥ ያኒ የዕመል ብሰምት ክመ ልትበህል፣ ትም እንዴ ቤለው ለሸቁ ቱ ዲብ ዝሁር እብ ፌስቡክ ወላይፋት ወቀዲ ኢኮኒ፣ ፈለቀድየት ትም እንዴ ቤለ እንዴ ከድመ፣ ላኪን ሙታብዕ ሰበት ታብዕ ሀላ፣ እላ ለሓለት ናይ አው ክም ሸባብነ እግል እለ ቀድየትነ እዜ እንከፎ ልትዓመሉ ምስለ ክም ህለው ዲበ እግለ እግል ንቀይም ቱ። መርሐበ ብከ ሻብ ሐሰን ጨዋይ፣ ጋሻይ ራድዮ ሰእዮብ ቱ ለህሌከ፣ እብ ስሜት መተንስየት እግል ሐምደከ እፈቴ። መርሐበ ብክ ባይ። መርሐበ ብክ الأخ عادل وأسرة قناة سايوب، ومرحبا بجماهير الكرام. السلام عليكم ورحمة الله وتعالى وبركاته. ወዐለይኩም ሰላም ወረሕመቱላሂ ወበረካቱ። ሐሰን፣ እስኪ ዮም ሕነ አዜ ጠብዓን እንተ እብ ሰምትም እንዴ ቤልከ ለሸግ ለትከድም እንተ ለቀድየትከ፣ እስኪ ክሱስ ተቅይም ግኒዴት ዮም ሸባብነ፣ ሓለት ናይ ሸባብነ አው ከማን ሸባብነ ከፎ ልትዓመል ምስለ ቀድየት ናይ ኤረትርየ ወካሰተን እለ ሕሩብ ሐቆ አስተብዴት። እስኪ ዓመተን እስኪ ተቅይም ናይከ ሀበናው፣ ምኑ ህዬ ዲበ መዋዲዕነ ለብዕድ ከማን በርዱ እግል ንትሃጅክ ዲቡ ቱ። ትፈደል ሐሰን። أول شيء طبيعي إنه لو رد كل وقت يعني لمن يناضل يا يعارض من برا خارج الوطن الحبيب، بتحصل له يعني أشكاليات جدا إنه الناس تكون بعيدة من الواقع يا بعيدة من المشهد. ويحصل أحيانا تعاطف مع القضية بأسباب ربما تكون مقنعة وغير مقنعة. ሐሰን፣ ሽወይ እስኪ ሓውል ምስልነ በትግሬ፣ እስኪ በትግሬ ትሓውል ምስልነ። ጠብዓን ትግሬ ምስጠለሓት ሲያሲየ በደ ምንከ ጠብዓን፣ ላኪን እስኪ መሓወለት እደ ምስልነ። ኦኬ። ዋስል። ያኒ ኩሉ ወቅት ምን ዐድከ በረ እንደ ፈገርከ ወትናድል ያ ምን ሪም እንደ ገብአከ፣ ያኒ ሺ ጠቢዒ ጅደን ቱ እንተ እብ ተዓጡፍ ምስለ ቀድየት እበ እንተ ለትርእዩ ሙቅኔዕ እግል ልግባእ ወገይር ሙቅኔዕ እግል ልግባእ፣ ወእሊ አሽካልያት ያኒ ንዛም ለከልቀያ ወለሪም ምነ አርድ ለህሌነ ዲቡ ዛቱ ያኒ። ተማም። እስኪ ዓመተን ሕነ እስኪ ንርኤ ተቅይማትነ ኒዴ፣ ያኒ ጠብዓን ሐቆ ረይም ህሌከ እሙር ቱ፣ ያኒ ምን ረይም ስለ ተሐክም ዳኢመን ወሐሬት ታኒ ከማን ወሲለት ይሀሌት እበ ለትፍህም። ዲብ ዐድነ ህዬ ወሲለት ናይ ኢንተርኔት ናይ እዕላም ይሀላኒ። ምግድ ትስመዕ እንደ ሰምዐከ ይትቀይም ወእንደ ርኤከ ተቅይም ይትወዴን። ላኪን አዜ ሕነ ለሓለት ዲብ እሊ ዲብ ካርጅ ለህሌቱ ለእግለ እንቀይም ህሌነ። ሸባብነ ዲበ ተዓሙል ናዮም ምስለ እሊ ምስለ ቀድየቶም እንከፎ ሀለ መስለከ? ያኒ እንከፎ ልትዓመሉ ምስል ህለው? ወላሂ ለቀድየት ዓመተን ንርእየ እንዴ ህሌና እኑ ንሕነ አሕያነን ጋዕዲን ነንሰ አልዐዱ አልአሳሲ እግልነ መንቱ ምን አርድነ ለአፍገሬና፣ መንቱ 30 ሰነት እግለ ሸዐብ ለሀጀራ፣ መንቱ 30 ሰነት እግለ እሊ ለወዳ፣ አሕያነን ንትረስዑ ገባነ እብ ሰበት ሕሩብ ሙስተነዐ ለይሰ ለነ ፊሃ ላ ናጋ ወላ ጀመል። ከምሰል ዲብ ትግራይ ልትማየቶ ለህለው፣ ደ ሺ ሙእሲፍ ጅደን ለአዳም፣ ያኒ ምነ ቀድየቱ ለአሳስየት ለንዛም እንዴ ትረሰዐ ዲብ ካልእ ቀድየት እግል ሊኢቴ፣ እሊ ብንስበ አነ እግል ረአዩ፣ ያኒ ሺ ለይሰ ምን አልሙምኪን ክን እግል ልውደው፣ ያኒ። ወላ ትርእየከ ጠብዓን ምን ገብእ፣ ያኒ 30 ሰነት ሸዐብ ተሽሪድ ወቃተሎት ወእክትጣፋት ወጆዕ ወጀሀል፣ እሊ ኩሉ እቡ ለሓለፍነ ወእስክ አዜ ዲቡ ለህሌና ቱ። ላኪን ሐቆ እሊ ኩሉ፣ ያኒ፣ ኦሮ ልብለከ፣ ያኒ፣ ዐዶና አሳሲ፣ ብዕድ ቱ፣ ካርጂ ቱ። ካርጂ ቱ። ፈዐዶ ካርጂ፣ ያኒ፣ ዐዶ ካርጂ፣ ያኒ፣ ዳክሊ እንዴ ትነድፍ ዲብ ካርጂ ከፎ ትትዐደ መስለከ? ያኒ፣ እለ ከፎ፣ ያኒ፣ እለ መንጥቅ እሊ ከፎ ልትወድዩ፣ ከፎ ትርእዩ? ጠብዐን እሊ መንጥቅ ኢልትበሀልኒ፣ እሊ ተዓጡፍ ልትበሀል፣ ያ ሉቀት ከሰል ትትበሀል። ለአኑ ጣለማ እንተ፣ ለአስባብ ናይከ ለአሳስየት ሐቆ ትረሰዕከ፣ ያኒ፣ ብልእክትሳር አልሙፊድ እሊ ተሐዴ፣ ያኒ፣ ምስምሰ ተሐዴ። አማ ዲበ ዓጥፍየት ለጅእ፣ ለአኑ ለው ላሐዝነ፣ النظام ده 30 سنة ሚ ልብለነ ዐለ፣ ከም ልብለነ፣ እኑ ወያኔ ወምስል ለሐስለ السيادة الوطنية ወዲብ ሐርብ ህሌነ፣ እሊ እምትዳድ እግለ ሕኩም ናዩ ቱ። ወአንዝመ ዲክታቶርየ ኩሉ ወቅት ከምሰሌሁ ቱ ለትወዴ። እንግዲህ፣ ያኒ፣ አነ በስ ፊ ሐቴ ሐጀት፣ ያኒ፣ አምራመ ይህሌናኒ፣ እኑ ሙፍተረድ ንሕነ አወል قبل كل شيء እኑ ንወጅህ ሰሀምነ للعدو الحقيقي እኑ መን ቱ ቱ እለ ዐሳበት፣ ለአኑ ተንዚም እግል ኒበሉ ኢንቀድርኒ፣ ለአኑ ተንዚም አው ትብል ገብአከ እግል ሸይ፣ ያኒ ይኩን ዐንዱ ሙአሰሳት ወእሉ ለሀ፣ እለ ላኪን ዐሳበት ተ። ያኒ ደርበ ልመሰለ ዲ፣ الشيء المحزن፣ ዲብለ ኦሮባ አጀኒት አው ሙዛሀራት ፈግረው ለቀደም ናዮም እግል ያን ሽኑ ለቀደም ሐገም ያን ይዘህሩ ወከም ቢትዓመል መዓም ዘይ ሽቁል አልማፍያ። ያኒ እንተ ፈገርከ አነ ዐድከ ጠብጥ። ያኒ አይነ ሂነ ሲያደ አልወጠንየ? አየሌት። ያኒ አነ ሰር ዓረድኮ ለዐድ ጃ ወጠብጥ ገብአ ሚ ተ ህተ? አየሌት ለሲያደት? يعني الواحد مفترض يرجع للقضية الأساسية، حتى لو قلنا نحن دايرين نواجه العدو الخارجي، من هي ضعفت إريتريا؟ يوم الآن إريتريا ضعيفة جدا، أنه لو لاحظنا، قبل كم يوم إنه شفنا المعتقلين أقل واحد فيهم عمرهم كم كان؟ كان 68 ولا 61. يعني شوف، ده بيأكد لك إنه الدولة في انهيار. وهو ذاته رئيس العصابة إنه قال الدولة الإريترية ليس زي زمان. يعني في إشكاليات قاعد تحصل، ويا ريت يعني الناس لو رجعت في مبدأها ووجهت السهم حقها الأساسي إلى نظام، وبعد ذاك إنه نشوف العدو الخارجي، لأنه الشعب الإريتري قادر على مواجهة أي عدو خارجي وليس بعبر النظام، لأنه لو لاحظنا نحن 30 سنة نحن تقول النظام لا أفقرناه للشعب الإريتري. ለወቅት አሕዛብ ይዐለት ወእሊ ይዐለት። ወእሊ ተሰለቀ ዲበ ሕርየት ወእሊ ለሐስለ 30 ሰነት ወጅሁድ ናይ ሸዐብ እሕትካር እግል ሕዝብ ጀብሀት ሸዕብየት ያ እግል ህግደፍ ለልትበሀል ወደዩ። ላኪን ለው ምን ነሹፍ ብልመንጥቅ እሊ ጅሁድ ናይ ሸዐብ ቱ፣ ንዳል ናይ ሸዐብ ቱ እሊ ወለይሰ ናይ ህግደፍ ኢኮኒኒ። ሐሰን፣ ጠብዐን አያም ለሐርብ አስተብዴት፣ 2020፣ ሙባሸረተን ለአዳም ይምክን ዲብ ክልኤ ከፈለ፣ ያኒ ሰሩ ገሌ ድድ ናይለ ሐርብ በጥረ፣ ወከማን ምስለ ህግየ ናይ ርኢስ ለንዛም ለዐለ ልብል ዐለ፣ ሕነ እደይነ እንዴ ረበዕነ እግል ንገሴ ኢኮኒ፣ እደይነ እንዴ፣ ያኒ እንዴ ጸበጥነ እግል ንገሴ ኢኮኒ፣ እግል ንሽቄ ቱ፣ እግል፣ ያኒ ተደኩል ብነ ህሌነ። እሊ ሳምዓም ዲብ እንቱም፣ አወለን ቀድየት ናይ ለሐርብ ኤረትርየ አቴት ዲበ ልብል ዐለው፣ ሕነ መዓርዲን ቶም ወላ ንዛም ለዓርዶ እምብል ዐልነ። አወለን ለሐርብ ኤረትርየ አቴት ዲቡ ምኑ ሐቆ ተአከደው ኤረትርየ አቴት ዲቡ ህዬ ሕጀጅ ወደው ሙበርራት እለ፣ አወለን ወያኔ እንዴ ህሌት እሊ ኩሉ ሰበብ መሻክል ለመጽአነ እብ ሰበብ ወያኔ ቱ ልብሎ ዐለው። ያኒ እብ ሰበብ ወያኔ 30 ሰነት፣ ቀደም 30 ሰነት ወያኔ ዐለው ባክነ ዲብነ፣ ያኒ ክእነ ወደ ዐለው። ያኒ እስኪ እለ ከማን ያኒ ሽወየ ክደ እሊ ወአትሐዘ ይዐለ፣ ያኒ ረአይከ እግል ንስመዕ ዲበ ከናሽጥ። አወል ወያኔ እግል ልበል እንደ ቀድር ለወያኔ ምን ከልቀዩ? ማ ጀብሀት ሸዕብየት እግል ወያኔ ዛቱ አዲስ አበባ ለአቴተ። እንግዲህ፣ እሊ ተመዱድ ዲበ ሱልጠት ናዩ ዲበ ሕኩምቱ፣ ለአኑ አዳም ዲብ ሕሩብ ኢሸቅለያ ወዲብ እሊ፣ ዲበ እሊ 30 ሰነት እግል ልሕከም፣ ያኒ ማ የግደር የሕክም 30 ሰነ። ወዲ ጠብዓን፣ ጠብዕ ናይ አይ ዲክታቶሪ ቱ። ምሽ ወያኔ ሐተ ምስል ጅቡቲ፣ ምስል የመን፣ ምስል ሱዳን፣ እሊ ኩሉ ሚ ቱ? እሊ ኩሉ እምትዳድ እግለ ሱልጠት ናዩ ቱ። ለአኑ الآن نحن في حرب ሰበት ልብል ወባቱ ገይስ ለለ ወለላ ወርኤና 2018 ሰላም አቆመጠት። ኢቀድራነ ክልኤ ሰነት እግል ልትገሴ፣ ለአኑ ለሸዐብ እግል ልሰአሉ ቱ፣ ለአዳም እግል ልሰአሉ ቱ። ላዝም ምን ጀዲድ የጀድድ ፎቅ الحروب፣ يستمد في الحكم። አማ ንሕነ لا للحرب نقول، ننادي السلام، لأن الحرب المنتصر خسران والخسران خسران يعني. አይወ፣ ያኒ ክለ ጃንብ፣ ያኒ ኩሎም ከስራኒን ቶም። እንዴ ትርኢ ለከ ንዛም ናይ ኤረትርያ ሕዱድ እንዴ ተዐዳ እግል ሸባብና ተዐደ ቦም ኬን ሕዱድ ወእምበል ቀራር ናይ በርለማን ወእምበል ቀራር መአሰሳት ዐስከርየ ዲብ ሐርብ አተዮም ወለ መስኡልየት ካምለት እለ ስያስ ልትሐመለ። ላኪን ዲብ ፊ ነፍስ አልወቅት እንዴ ትርአ ንሕና፣ ያኒ እዕትማድነ፣ ያኒ ዲብ ሸባብነ ኻሰት ለሙሰቀፊን፣ ዲበ ጃንብ፣ ያኒ በዕድ አልመሳልሕ ለቦም ምነ ሙስሊሚን ዲብ እሊ፣ ያኒ ኑሸጣእ ወሙሰቀፊን ቶም። እሊ ኩሉ እንዴ ህላ፣ ዐውደት ዐድነ ነአቅብል ልብሎ ዐለው፣ ወዐድነ ህዬ ሰላም ብዲበ፣ ወዐድነ ወክእነ ስወር ለአመጽኦ ናይ አዋልድ ኪደ ሞባይላት ዲበ አጅባበን እንዴ ከረየ ወእንዴ ከሩ ወለመጽኦ ዐድነ ወእሊ ህዬ እሻረት ናይ ሰላም ተ ልብሎ ዐለው። ጠብዓን እሎም ጀማዐት ንሕና ደሩሪ እግል ንብለስ ዲቦም ህሌት እግና ወከማን እግል ነዐለቅ ዲቦም ከናሽጥ እንዴ ትርኤ፣ ያኒ እለ አሽያእ እሊ ወለዝሩፍ እንዴ ተአምረ እንተ፣ ያኒ ሚ መስለከ? ያኒ እስኪ ረአይከ ከማን ዲብላ ወሀብከነ። هل هذا أولاً، ዲብላ፣ أيوة، أولاً، يعني في الحتة دي عشان أنبهك تمام إنه في أي، يعني حتى الناس ليس هم المسلمين فقط في حد ذاتهم، أنه أي نظام يكون عنده أتباعه، الشعب الإريتري عامة، ليس محصورة تماماً ዲበ مسلمين، لكن لما نجي نحن في العودة إلا ልብሎ ለዐለው፣ طبعاً شغلنا مخابرات تم وناس يعني عندهم أجندة خفية ورا النظام، ولو لاحظنا الآن المشهد في الأيام الجارية قاعد يتحول من محل إلى محل يعني. እሊ ሺ ጠቢዒ ጅደን ቱ እግል ልሕሰል። ለምሽክለት ሚ ጋበት ለሌጠ ንሕነ الآن፣ ንሕነ ምን ሐድ ህሌነ፣ ላዝም አወል ንሸክስ አልቀድየ ሐቀነ፣ ኢታታ ርሱ ዓመል ህሌነ፣ ወንዛም ኒ ዶር ለሰርዋት ናየ ደውለት ኩለ አየሌ፣ ሻሬዕ ኢበነ በ ወሙስተሽፈ ኢበነ፣ ሰሩ ግላ ዲበ ሙዓረደት የክልቁ ጅስም የዓርድ ልልሙዓረዳ፣ ወለአኑ ለንዛም፣ ንዛም እስትኽባራቲ ቱ፣ ንዛም ሙኻበራቲ ሁወ፣ ያኒ ለይሰ ንዛም፣ ንዛም ሕኩመት፣ ሐታ ያኒ ንዛም ሙአሰሳት ኢኮን። ليس مؤسسات ولا يعني في دول ديكتاتورية جدا، لكن برضو أقلها يعني برضو مؤسسات بن. يكونوا يساهموا في التعمير، في البنية التحتية، في دول كثيرة، يعني حكامها ديكتاتوريين. هنا المشكلة، الدولة هي أصلاً دولة ናይ ሙኻበራት ተ። አነ ለሽغል ኩሉ ሽغል ናይ ሙኻበራት ቱ። እሊ ሰበት ገብአቱ። ወአመ ለሻብ ምስለ ዲብ ቁርበት ለህለያ ዮም ሌላ እግል ልእመን ምስለ ዎሮት፣ ያኒ ተልገ ልዋሕድ ዐዱ ሐድጋ፣ አዳሙ ሐድጋ፣ يكون عنده ظروف خاصة به، يعني، يكون بعيد من العمل السياسي، اللهم እግል ለአቅብል ለሐዴ፣ እሊ በርዶ ህለ፣ ያኒ፣ ህቱ እበ ስምዒታት ክሉ ወቅት ናይ መን ልተሌ፣ እብናየ አዳም ለضعፋ፣ እሊ ዐዱ እግል ልግነሕ፣ ዐዱ ለፈቴ፣ እሊ ቱ። ላኪን፣ አክተር ሓጀት ሸጉይ ለህሌት እሊ ሽቁል፣ እለ ሙኻበራት ናይ ህግደፍ ተ። ተማም ሐሰን፣ አዜ መሰለን፣ ያኒ፣ ሕነ በዕድ አልሙስሊሚን እንደ እንብል፣ ሕነ ጠብዓን ለንታብዕ ለነ ብዓረቢ ተ ለንቀርእ ለነ፣ ወብዓረቢ ህይ ለሙስሊሚን ተም ለከትቦ ለህለው ሐውነ። ያኒ ሕነ ዳይመን እምብል፣ ዳይመን ዲብ እለ ነሻጥ ለናይና፣ ዳይመን ዲብ ኤሪትርየ ለተአዘው ሙስሊሚን ቶም እብል። ወፍዕለን ህተ ለሐቂቀት ህታ ተ፣ ያኒ እክትጣፋት እቦም ቱ ለአስተብዳ፣ ሙስሊሚን እቡ አስተብደው አስክ ህቶም ቶም ለትከስተረው ዲበ። ወምኑ ሐሬታኒ ለሐብል ህዬ ሐቆ ሬመ ሽወየ ከማን ዲበ ሙከውን ለብዕድ ዲቡ በጽሐ። እለ ለሐቂቀት ተ። ተማም። ላኪን እንተ እሊ ኩሉ ሕነ እንደ እንሸኬ ወእንደ እንበኬ ወእሊ ክእነ ገበና ወእስል መሻይኽነ ትጸበጦ። ብነሃየ ላኪን ሕነ ለኑኸብ አው ከማን ለበዓል ሙሰቀፊን ለሙስሊሚን ቶም ለክምሰል ዐውደት ዐድነ ነአቅብል ወሰላም ሀለ ዲበ ወብዲር ከማን ለሐስል ዐለ ለእብ ሰበብ ለአልቀብደ አልአምንየ እብ ሰበብ ወያኔ ቱ። እላ ተ ለእምብል ህሌነ ሐሰን። እወ፣ አድሚ ሐተ ያኒ مثل بلك، يعني، في العمل السياسي ذاته إنه مفتكرين ما نحن القضية حقنا مع النظام، يا مع العصابة الحاكمة، إنه قضيتنا قضية سياسية. لا، نحن قضيتنا قضية ناي عدالة، ناي حقوق تو. عشان كده، من الصعب جدًا إنك أنت عشان تروج يا كمال تؤمن بإنه في العودة الطوعية، أنت إنسان ناشط يا ما تسمى، يعني، ناشط في العمل السياسي عامة. عشان كده هنا في شيء، يعني، مسألة اللي حتى حاجة قلنا من رأي الأخ عادل. أولا، هنا قضيتنا ليس قضية سياسية. نعم. قضيتنا نحن قضية معقدة تماما. قضيتنا عدالتها قضية جنائية وليس سياسية. يعني، لو لاحظنا أنا أخلاق، قضية أخلاق. أخلاق. أيوة، نحن ضرب المثل. أنا شاب جدا، عجدي بقول تقسي، حقوقية واجبات شكل تحفظ قليته. القاعد أسعى كأدم كل وقت بحقوقه والسألة اللي هو تعدماته يبقى نشاط للأتي. إلا نقطة مهمة الأخ عادل، إنه أي نفر حاجة يعني، ለገብየት ምነ መውዱዕ ናይ ዐዳለት እንዴ ነስአየ ዲበ ሲያሰት ንነስአ እለ ከጠእ ቱ። ለአኑ አስለን ዲበ ደውለት ደስቱር ኢላኒ፣ ቃኑን ኢላኒ፣ ያኒ كيف انت عشان تقدر تحول الصراع في صراع سياسي؟ وفي الرغم من ذاته إنه النظام ما يعترف باسم حاجة معارضة. ምን እሊ ለትአከ ይህሌት ያኒ። አነ እሎም አነ መዓረደት ይአለብዬኒ። ለቀድየት፣ ቀድየት ሲያስያ ቶም ለነስኦ ለሎ አክተር ሐየት ለኑሸጣእ ለናይና እንዲኮን ተ ቀድየ አክላቅያተ፣ ያኒ አክላቅ፣ ኦሮብ አክላቅ ነስአየ ምን ገብእ፣ ወኦሮብ ሲያሰት ነስአየ፣ አክላቅ ወሲያሰት ለአክተልፍ ጠብዐን። ሲያሰት አክላቅ አለባኒ። አይወ። ወብታሊ፣ ያኒ፣ መዕናህ ለህቶም ክምሰሉ ነስኦ ዐለው። ለበዕድ አልሙሰቅፊን ናቅብል ልብሎ ለህለው፣ ያኒ፣ ህቶም ዛት ሐተ ሲያሲይን ምን ነስኦመ፣ ያኒ፣ ይምክን እለ ህግየ እለ እግል ሊቦለ ይዐለት እግሎምኒ፣ ለአነ ህቶም አነ መስለኒ እሊ ይምክን ንፋቅ ሲያሲ ልትበህል። ተቅሪበን እዜ ኡስታዝ ሐሰን፣ ያኒ፣ ከማን ሓጀት ሙላሐዘት ለኤኮ፣ ምነ ኑሸጣ ለናይነ እንተ ከማን ትውበዐ ገብእ፣ እንሰር ለንዛም፣ ወከማን ክመ ትወስፎም ህሌከ ለዕሳበት፣ መህረጃናት ወደ ዐለው ዲብ እሩበ ወኤርትርይን ተሰዲ ዐቢ ወደ እግሎም ወአፍሸለዮም ከማን ዲብ አልማንየ ካሰተን ወአልማንየ ሙዛህራት ዐቢ ገብአ። ሸባብነ እለ ሙዛሀራት ለናይ ወያኔ እንዴ ቤለው ከማን አበው ሻርኮ ዲበ። ረክዝ ሌክ ከማን ለኑሸጣ በዕድ አልሙስሊሚን፣ ህቶም አበው ሻርኮ ዲበ። ፈእለ ዐደም ሙሻረከቶም ሀለ ቀድየትነ ዛት ሕነ ለእበ እንጣልብ ለዐዳለት ለቀድየትነ፣ ያኒ አዝየት ወደ እግለ፣ ያኒ ሹፍ ሌለ፣ ያኒ እግል ልሻርኮ ለዐለት እግሎም ቱ። ወዲብ እሊ ነጃሕ እሊ ለሙዛሀራት ለነጅሐት ዲቡ እግል ልሳህሞ ለዐለት እግሎም ቱ። ያኒ ዲብ እለ እስክ ይምክን ወለው ወስየት ከማን ወሀብካሆም ከማን ሰኒ ወዐለ፣ ያኒ እግለ ሸባብነ። أولا، شوف، الأخ عادل، إنك، قضية لو تكلمنا ما هي المعارضة في حد ذاتها، يعني يوم الليلة ለንዛም ምን ዐድነ ለአፍገሬነ እንሰርድ ወልመጠርና ንሕነ أبسط شيء ዲብለ አካን፣ ንሕነ ለአኑ ሰር ሰበት መጤነ፣ አብሰጥ ሸይ እግሉ እግል ነዓርዱ ዲብለ ወቅት። ሕትት ኢኑ እሊ ወያኔ ቱ ወእሊ ወያኔ ወዴቱ፣ ጠብዓን እዲ ተዓወድነ ዐለ፣ ንሕነ ፊ ሸዕብ ኤሪትርያ ምን 30 ሰነት እንሰምዖ ዐልነ። እግልነ ሙፍተረድ ለአዳም፣ ያኒ፣ እለ ነቀመት 30 ሰነት ሰበት ሰማዕና፣ እበ ብዱሕ እግል ልሽጌ አለቡኒ። ለው ኪን፣ ንሕነ ኩነ ብንአይድ ተማመን፣ ንሕነ ወልመጅሙዐ፣ ንሕነ ወጀሃ ሸጋሊን بالصمت، إنه موقفنا كان ثابت جدا، إنه نحن أيدنا هذا الخطوة، الشباب الطلعوا المظاهرة ضد النظام، ونفس النظام هو الذي أخرجنا من ديارنا، الآن أتانا هنا. نعم. يعني، إحنا من حقنا أقل أبسط الشيء إنه نرفع فيه مذكرات، لأنه ما ممكن أنت الليلة معارض إنه النظام يحدد ليك تعارض لي منو وما تعارض. ما تعارض يمين. يعني أكعب شيء. أيوة، أكعب شيء. يعني يحدد لك أهدافك. لماذا؟ وأنت تعارض يحدد لك. أيوة، لماذا النظام؟ أيوة، لماذا النظام هو اللي يحدد لي؟ حتى إنه كانوا فيه وياني ما كانوا فيه. نحن حسب علمنا إنه إريتريين قاموا بهذا الشغل، وبعد ذاك المخابرات استولت، ما تسمى 03 استولت على المشهد وعكسوا وحصل ضرر. ለሳልሕ፣ እግለ ሳልሕ ናዮም ወህቱቱ እንዲኮ፣ እለ ነቀመት 30 ሰነት ለሸዐብ ኤሪትርየ ጠግበ ምነ ወያኒ አክተር ምን ላዝም ሰምዐየ ያኒ። አደ ጀዲደት ነቀመት እግል ትምጸእ ለትአስር ዲቡ ኢትገብኢነ ሐተ ዲበ ዳክል ለለ ወላ ቀሬናሆም እኽዋንና المعتقلين። نعم. من أولهم قاعدين نسمع حتى من المشهد، والشيء المؤسف جدا، نفس أول أمس عندما أتوا إلى الأراضي وهزموا لهوحات، كانوا يناشدون بمندلاي، مندلاي، والآن بعد ما اعتقلوهم، نكروهم عديل كده يعني. نعم. إلا عندما تكون قوي معاك وعندما تكون ضعيف ضدك وتنكر ذات، يعني، ልብሎ ሰረ መዳቆሬናም፣ ልብሎ እሎም ኤሪትርይን ኢኮኒን ወእሊ፣ ለአኑ ንዛም ከምሰሉ፣ ኩሉ ወቅት ንዛም ምስል ለአዳም ለቅወት ለብዲቡ ለገይስ። ለአኑ ህቱ፣ يعني، داير ناس تحميه النظام، ده يأكد لك هذا النظام إنه نظام ضعيف جدا. ሰበት እሊ አልአኽ ዓድል እለ ቀድየትነ ተ ኩሉ ወቅት ዲበ ምን ነቀብል ቀድየትነ ለአሳስየት ወማ በዕድ ለልትበህል እለ ጀሚል። ዲበ ለሐስል ለለ፣ በሙፍተረድ ንሕነ ንኹቱ ፊ ልሙሕተመል ቀድየትነ ኢኮን እንዴ ቤልነ እግል ንትረስዑ ያለብነ፣ ላ፣ ናም። ላኪን አወል ለልትበህል ለህለ፣ ዮም ኤርትርያ አፍረቀ ንዛም ታሪፍ ለዐለ እሊ ዲብ ትግራይ ሞተ፣ ወበዲር ለፈግራ ወለትሀጀራ ወለትሰጀነ። ያኒ ለአን ኤርትርያ አስሀል ሺ ኢነፈር እለ መጣ እግል ለውበያ ወእለ እግል በልሐት። شكرا حسن. آخر كلمة، وصية من بك، فرصة እግል ሀበከ። والله أولا، نشكر لكم بالذات أسرة ሰእዮብ እለ ፍርሰት ለሀብኮኒ ሰውቼ እግል ይሰማዕ ዲባ። ወእንሻአላህ ለአዳም ዲበ ኸጥ ናየ ለአሳሲ እግል ተአቅብል ንትመኔ። እና ንሕነ ኩለና ያኒ እብ ንዛም ንሕነ ወዐድነ ብሰላም ወብራህየት እግል ልንበር ነሐድዩ። وشكرا جزيلا. العفو. السلام عليكم ورحمة الله وبركاته. ሐያይ በልግና ባሎሪ፣ ዱረት ህሌት ጎየስ ገደባሪ። ሐያይ በልግዬ ባሎሪ፣ እትሃጀ ኩሌ ኮግሬንዳል። ሐያይ፣ ሐያይ፣ ሐያይ። እንከ ጣመ ዲቤ ክማ ቡለ ሼደኒ፣ ክማ ክም አቡነ ሼደሊ፣ እንዴ ከንድዑ እግሉ ለዳሊ፣ ለአሰክበኒ ገብእ ለዮም ላሊ። ሐያይ በልግና ባሎሪ፣ ውለት ህሌት ጎየስ ገደማሪ። ሐያይ በልግዬ ባሎሪ፣ እታጀ ኩል ኮግሬዳሊ። ሐያይ፣ ሐያይ፣ ሐያይ። ሕልከ ጣዕመ ዲብ ክም አቡነ ሼደሊ፣ ክም አቡነ ሼደሊ። እንዴ ከንድዑ እግሉ ለዳሊ፣ ለአሰክበኒ ገብእ ለዮም ላሊ። በዲር ክቱብ ምን ረቢ በዐል ነግብ ልትፈቴ፣ ሹክር ለውላበኪ አብ ህሙል አልባብ ትትዐዴ፣ በረቅ ገበል ዕንታትኪ ለክም ዓለም ለፈቴ፣ ሻሙ በዓመት ሰይፍ ማን ወገለብ ገናቴ። ነባተ ዶል ትትሃጌ ወተምኔኮ ጎሃ ሓጌ ዊት ወለኮ ዐስር ድጌ። እለ በለ በዐል ሎሪ ኢትክጀሊ ውልበይ። አና ዲጋቻይ አና ወሔልፋይ ገበይ ምን ተአምሪ ምኝ ትስተሪ አልባብ ተርኪ ክማ ገሊ ገሌ ምደልት። ሐያይ በል እግልና በዐል ሎሪ፣ ውለት ህሌት ጎየስ ገደማሪ። ሐያይ በል እግልዬ በዐል ሎሪ፣ እታጀ ኩሌ ኮግሬንዳሪ። ሐያይ፣ ሐያይ፣ ሐያይ። ሕልከ ጣዕመ ዲብዬ ክም አቡነ ሼደሊ፣ ክም አቡነ ሼደሊ። ልብዬ ከንዶ እግላ ለዳሊ፣ ለአሰክበኒ ገብእ ለዮም ላሊ። ኖሪት መደት ሰሓቃ አንዋር ገብአት ወደሀብ፣ ቢአተኒ ሰፈላል እብ አምዋጃት ካለብ፣ ልቤን ቀዋ ሰፈሩ እግላ እንዴ ልትከለብ፣ ልትሀናደግ ከም ሽዳት ለሰረቱ ኢትትዐለብ። ባሎሪ ትትሄበብ ለለትፈተ እላ ርከብ ፋትሌኮ ምን እሰርበበ። እለ በላ ኢትክጀሊ ውልበሊ ወኢትክጀሊ። ፍቲተ ሐዳሲ ጎንጎነ ትነብር ዲብ ነባሪ ኢትደከሊ። ጎኪ ሐላለት ሽፋዬ ስራይ ባስሪ። ዳልየና እብ አማን ሽንጉል እብ ሸብ ልሳሌብ። አብሩኒ ረፍያተ ሻለ ሰብአ እግል እርከብ ወእግል እትሐሰብ። እንደ ውልብ በሊኒ ወርሕ አፍያታ መሪብ። ወእግል ጥዕመ ሐዋላ እግል ልግበእ ወሐሊብ ሹክና ያኒ። ዳልየና እብ አማን ሽንጉል እብ ሸብ ልሳሌብ። አብሩኒ ረፍያተ ሻለ ሰብአ እግል እርከብ ወእግል እትሐሰብ። እንደ ውልብ በሊኒ ወርሕ አፍያታ መሪብ። ወእግል ጥዕመ ሐዋላ እግል ልግበእ ወሐሊብ ሹክና ያኒ። ሓይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። እት ቀረቡ ምድን ኤረትርያ አበጅቶም ውላዶም ዐስከርየት ለአበው አብያቶም ወሙምተለካቶም እስክ ንዋዮም እንዴ ኢተርፍ፣ ሐሽም ሸዕብየት ሳድሩ ክም ህላ፣ ምን ዳክል ኤረትርያ ለትረከበት ሐብሬ ተአፍህም። ካሰተን ዲብ መዲነት አስመረ ስጅል ሰከን እንዴ ትረአ፣ እብ ኦሮት ገብእ ለሀለ ተፍቲሽ ዐስከርየት አብያም ለህለው አንፋር እብ ኖሶም ሐቆ ኢሐድረው፣ ሰከኖም ሙምተለካቶም ልሳደር ክም ህላ ለትረከበት ሐብሬ ተአፍህም። ዐስከርየት ጀብር ናይለ ሐሽም ለኢትከበተው ምዋጥኒን ምስላ ክል ዶል ስካብ ካልአቶም ለሌት ከሸት፣ እሊ ሳደሮት ሰከን ወሙምተለካት ለልብል ሐዲስ አዋምር ዝያድ እት ሐያቶም ተእሲር ስቡብ ክም ህለ፣ ወምነ ሐልፈ ሳምን ምን 60 ሰነት ወተሐት ለአማሮም አበጅ፣ አስክ ደነግብ ወርሕ ሰብተምበር ኖሶም እተ ትትበህል ለሌት ዐስከርየት ኢተሓበረው ምን ገብእ፣ ክቡድ ጀዘ እግል ልጃዘው ክምቱ ለአትፋርሆም ወለሐዙሮም ክም ዐለው ለልትፈቀድ ቱ። ፔን ኤረትርያ ምን ዮም 1 እስክ ዮም 2 ኦክቶበር እት መዲነት ስቶክሆልም ናይ ሰነት ሙእተመሩ ሰርገላ። እሊ እብ ኖሶም እት አካን ሙእተመር ለሐድረው ወእብ አቅማር ስናዒ ለሻረኮ አንፋር ናይለ እግል ሕርየት ረአይ ሸቄ ለሀለ መሕበር ኤረትርዪን ሙእተመሪን እት ናይ ክልኤ አምዕል ጀልሰቶም፣ ዲብ እለ ሰነት ሽቁይ ለሀለ አሽቃላት ዲቡ ሐቆ ለናቀሸው፣ በርናምጅ ሙስተቅበል እንዴ አፍገረው፣ ርኢስ ወመስኡል ማል ሐረው። ፔን ኤረትርያ እት ካልኣይት አምዕል ሙእተመሩ፣ ሐቆለ ልእሉ ወደ ሕርያን ዲብ ወዘዑ ጃኢዘት ሕርየት ረአይ እንዴ ተዐዳ፣ ለናይ ክልኤ አምዕል ሙእተመሩ አትመመ። እበ ፔን ኤረትርያ ለወደየ መሳበቃት፣ ዲብ እለ ሰነት እት ሕርየት ረአይ አወላይ ለፈግረ ፈናን እስታዝ አብራር ዑስማን፣ እብ ኖሱ እንዴ ሐድረ ጃኢዘት ሽዓር ፔን ኤረትርያ ወ1000 ዶላር ትከበተ። ምን መአስሲን ሐረከት አሸባብ ናይ ሶማል ክምቱ ለልትሀደግ ዐብዱላይ ናድር ለልትበሀል ክም ትቀተለ ሕኩመት ሶማል ሐበረት። ሐቆ እንትኻብ ሐዲስ ርኢስ ሶማል ሐሰን ሼክ መሐሙድ፣ እተ ደውለት እት ረአስ ሙተጠርፊን አሸባብ ኸጥወት ዐስከርየት ነፍዝ ክም ህሌ ለትሐብር ሶማል፣ ክፋል ናይላ ነፍዝ ለህሌት ኸጥዋት ዐስከርየት፣ እት ረአስ ኦሮት ምን ሙአስሲን ናይለ ሐሽም ኸጥወት ናሰት ክም ህሌት አከደት። ቅወት አምን ሶማል፣ ሓድረት ሓለት ሶማል እበ ከስስ አፍገረቱ ተውዴሕ፣ አስክ እለ እበ ሐሽም ሙተጠርፍ ጽቡጥ ለሀለ አማክን ለሐርሮ ክም ህለው እንዴ ወደሐት፣ ለሐሽም አስክ እለ ጀራይሙ ለአተላሌ ክም ህለ፣ ዲበ ሐልፈት ሳምን እት ቀበት ክልኤ አምዕል ሌጠ 16 ነፈር እበ ሐሽም ቅቱላም ክም ህለው አከደት። ዐብዱላይ ናድር ላኪን፣ እበ ቀደም እለ ገብእ ለዐለ ዐመልያት ክም ቀተላቱ ውካለት ሮይተርስ ለትሐብር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።